መጽሐፈ ኪዳን ዘነገሮሙ እግዚእነ ወመድኃኒነ ኢየሱስ ክርስቶስ እምቅድመ ዕርገቱ ውስተ ሰማይ ወእምድኅረ ትንሣኤሁ እሙታን። ሣህሉ ወምሕረቱ ወሀብተ ረድኤቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። በሰማይ የሀሉ ልብክሙ። ህወ የሀሉ ሰማይ ልብነ በእንተ ስምከ አጽንዓነ ወረስየነ ድልዋነ ኢየሱስ ክርስቶስ እግዚእነ ወአምላክነ። ወለእመ ቦ ዘተኀየሰ ምስለ ቢጹ ይኅድግ ሎቱ በከመ ምሕረትከ አምላክነ ወአኮ በከመ አበሳነ በከመ ምሕረትከ አምላክነ ወአኮ በከመ አበሳነ በከመ ምሕረትከ አምላክነ ወአኮ በከመ አበሳነ። እመቦ ዘኀለየ በልቡ ኑፋቄ ይትጋነይ። እመቦ ነውረ ሕሊና ዘቦ ኢይቅረብ። እመቦ ዘወድቀ በኃጢአት ኢይርሳዕ እስመ ዘኢይትረሳዕ። እመቦ ድውየ ሕሊና ዘቦ ይርሐቅ። እመቦ ስዑብ ወዘኢኮነ ንጹሐ ይትገሐሥ። እመቦ ነኪር እምትእዛዙ ለኢየሱስ ይትከላእ። እመቦ ዘያስተሐቅር ነቢያተ ያግሕሥ ዋሕድ ወያድኅን ነፍሶ መስቀለ ኢይግፋእ ወይጉየይ እመዓተ እግዚአብሔር እስመ ዘይሬእየ እነ ብነ አብ ብርሃን ምስለ ወልዱ ወመላእክቲሁ ቅዱሳን እለ ይሔውጹ ቤተ ክርስቲያን ንጽሩ ነፍሰክሙ ወአንጽሑ ነፍሲተክሙ ወለቢጽክሙሂ ኢትዝክሩ አበሳሆሙ። ርእዩ ከመ መኑሂ ኢየሀሉ በመዓት ምስለ ካልኡ እግዚአብሔር ይሬኢ። አልዕሉ አልባቢክሙ ንቅረብ ለመድኃኒተ ሕይወት ወቅድሳተ። በጥበበ እግዚአብሔር ንንሣእ ዘተውህበ ለነ ጸጋ እግዚአብሔር ምስለ ኵልክሙ። ምስለ መንፈስከ። አእኵትዎ ለአምላክነ ርቱዕ ይደሉ። አልዕሉ አልባቢክሙ ብነ ኀበ እግዚአብሔር አምላክነ ቅዱስ በቅዱሳን ወትረ በሰማይ ወበምድር ቅዱስ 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 አንተ እግዚአብሔር አምላከ አማልክት ዘሀሎ ወይሄሉ ወትረ በሰማይ ወበምድር። ነአኵተከ አምላክ ቅዱስ ፈጻሜ ነፍስነ ወሀቤ ሕይወትነ ዘኢይማስን መዝገብ አቡሁ ለዋሕድ ወልድከ መድኃኒነ ዘይዜኑ ዘዜነወነ ዚአከ ፈቃደ እስመ ፈቀድከ ከመ ንድኃን ብከ። የአኵተከ ልብነ እግዚኦ አንተ ኃይሉ ለአብ ወጸጋ ለአሕዛብ አእምሮ ርትዕ ጥበበ ስሑታን መፈውሰ ነፍስ ዕበየ ትሑታን ሀገሪትነ። አንተ ውእቱ ምርኩዘ ጻድቃን ተስፋሆሙ ለስዱዳን መርሶሆሙ ለእለ ይትሀወኩ ብርሃነ ፍጹማን ወልደ አምላክ ሕያው አብርህ ላዕሌነ እንዘ ኢይትአተት ጸጋከ ትክለተ ወጽንዓተ ተአምኖ ወጥበበ ወኃይለ ሃይማኖት ዘኢይጸንን ወዘኢይትመየጥ ተስፋ አእምሮ መንፈስ ሀብ ለትሕትናነ ከመ ዘልፈ በርቱዕ ንጹሐነ ንኩን አግብርቲከ እግዚኦ ወኵሉ ሕዝብ ኪያከ ይሴብሑ። ኪያከ እግዚኦ ነአኵት ወንሴብሐከ። እወ እግዚኦ ኪያከ ነአኵት ወኪያከ ንባርክ። ወዘልፈ ንስእለከ እግዚኦ አበ ልዑላን ዘይነግሥ ለመዛግብተ ብርሃን ሐውጻ ለኢየሩሳሌም እምሰማያት እግዚኦሙ ለሥልጣናት አርእስተ መላእክት ወኃይለ አጋእዝት ወስብሐተ መናብርት። አዕጽፍተ ብርሃናት ትፍሥሕተ ፍግዕ ወንጉሠ ነገሥት አብ ዘይእኅዝ ኵሎ በእድ ወይመልክ ወበምክረ ዚአከ ወልድከ ኢየሱስ ዋሕድ ዘተሰቅለ በእንተ ኃጢአትነ ዘበቃለ ኪዳንከ ቦቱ ገበርከ ኵሎ ሠሚረከ ቦቱ ወፈነውኮ ውስተ ማሕፀነ ድንግል ተፀንሰ በከርሥ ሥጋ ኮነ ወልደቱ ተዐውቀ እመንፈስ ቅዱስ እምድንግል ተወልዶ ከመ ፈቃድከ ይፈጽም ወሕዝበ ለከ ይሥራዕ ቅዱሰ። ሰፍሐ እደዊሁ ለሕማም ሐመ ከመ ሕሙማነ ያድኅን እለ ተወከሉ በላዕሌሁ። ዘተውህበ በፈቃዱ ለሕማም ሐመ ከመ ሕሙማነ ያድኅን ወያጽንዖሙ ለእለ ተንተኑ ግዱፋነ ይርከብ ወሙታነ ያሕዩ ከመ ሞተ ይስዓር ወማእሰረ ሰይጣን ይብተክ። ፈቃደ አቡሁ ይፈጽም ወይኪድ ሲኦለ ወያርሁ አናቅጸ ሕይወት ለጻድቃን ያብርህ ሥርዓተ ይትክል ጽልመተ ያእትት ወሕፃናተ ያንኅቅ ወትንሣኤሁ ያግህድ በይእቲ ሌሊት እንተ ባቲ አመ ያገብእዎ ነሥአ ሕማመ። ቅዱሳት ወብፁዓት እለ እንበለ ርስሐት አእኰተ ባረከ ወፈተተ ወመጠወ ለአርዳኢሁ ነጊሮ እንዘ ይብል ንሥኡ ብልዑ ዝኅ ኅብስት ሥጋየ ውእቱ ለዘበእንቲአክሙ ይትፌተት ለኅድገተ ኃጢአት። ወሶበ ዘንተ ትገብሩ ተዝካረ ሞትየ ግበሩ። ወከማሁ ጽዋዐ ወይን ቶሲሐከ አእኩተከ ባሪከከ ወቀዲሰከ ወወሀቦሙ በአማን ደምከ ዝንቱ ዘተክዕወ በእንተ ኃጢአትነ ይእዜኒ እግዚኦ እንዘ ንዜከር ሞተከ ወትንሣኤከ ንትአመነከ ወናቄርብ ለከ ዘንተ ኅብስተ ወዘንተ ጽዋዐ እንዘ ነአኩተከ ለከ ለዘባሕቲትከ ዘእምዓለም መድኅን አምላክ እስመ አንተ አዘዝከነ ንቁም ቅድሜከ ወለከ ንትከሀን። ወበእንተ ዝንቱ ንሕነ አግብርቲከ ንሴብሐከ እግዚኦ ንስእለከ እግዚኦ ወናስተበቍዐከ ከመ ትፈኑ መንፈሰ ቅዱሰ ወኃይለ ዲበ ዝንቱ ኅብስት ወላዕለ ዝጽዋዕ ይረስዮ ሥጋሁ ወደሙ ለእግዚእነ ወመድኃኒነ ኢየሱስ ክርስቶስ ለዓለመ ዓለም። ናቄርብ ለከ ዘንተ አኮቴተ ዘለዓለም ሥላሴ እግዚኦ አበ ኢየሱስ ክርስቶስ ዘኩሉ ፍጥረት ወነፍስ ይርዕድ ወይሰወጥ ባቲ። ለከ ዝንቱ አምኃ አኮ መብልዐ ወመስቴ ዘአቅረብነ ለቅድሳቲከ ግበር ለነ ኢይኩነነ ለኩነኔ ወኢለዘርክዮ ጸላኢ ወኢለሀጉል አላ ፈውስ ለሥጋነ ወለጽንዐ መንፈስነ። እወ እግዚኦ አምላክነ ሀበነ በእንተ ስምከ ንጉየይ እምኩሉ ሕሊና ዘኢያሠምረከ። እግዚኦ ሀበነ ይሰደድ እምኔነ ኩሉ ምክረ ሞት ለዘበስምከ ተጽሕፈ በውሳጢተ መንጦላዕት በመቅደስከ ዘአርያም ስመ ዚአከ ይስማዕ ሞት ወይደንግፅ ወቀላያት ይሰጠቃ ወጸላኢ ይትከየድ መንፈሰ ሀጉል ይርዐድ ወከይሲ ኢይትገሐሥ ወኢአሚን ይርሐቅ ወዓላዊ ይትመንደብ። መዓት ይሕሳእ ቅንዓት ኢይብቋዕ ዝሉፍ ለይትገሠጽ ወይሠረዉ መፍቀርያነ ወርቅ። ጻማ ለይሰስል ሐባሊ ለይትነጻሕ ወይዘርዘር ኩሉ። ዘፍጥረታተ እምዝ ሀብ እግዚኦ ለአዕይንተ ልብነ ውሳጥያት ከመ ችያከ ይርአያ ወይሴብሓከ ወይወድሳከ እንዘ ይዜከራከ ወይትቀነያ ለከ እስመ አንተ ባሕቲትከ መክፈልቶን ወልዱ ወቃሉ ለእግዚአብሔር ዘኵሉ ለከ ይትቀነይ። ለእለ በጸጋከ ሰጥከ ፈጽም ወአጽንዕ ለበጸጋ ፈውስ ዕቀብ ለበኃይለ ልሳን ይሴብሑ አሚነ ዘበቃለ ልሳን ተምህሩ አርትዕም እለ ይገብሩ ፈቃደከ ለዝሉፉ አድኅንም። መዐስበ ሐውጽ እጓለ ማውታ ተወከፍ እለ በሃይማኖት አዕረፉ ተወከፍ። ሀበነ ለነኒ ክፍለ እግዚኦ ምስለ ኵሎሙ ቅዱሳኒከ። ሀበነ ኃይለ ናሥምርከ በከመ እሙንቱ አሥመሩከ። ሕዝበከ ረአይ በርትዕ ወበቅድሳት እግዚኦ ሀበነ ለኵልነ ድማሬ ለእለ ንትሜጦ እምቅድሳቲከ ንጽገብ መንፈሰ ቅዱሰ ወጽንዐ ሃይማኖት በጽድቅ ከመ ለዝሉፉ። ኪያከ ናእኩት ወለወልድከ ፍቁርከ ኢየሱስ ክርስቶስ። ለዓለመ ዓለም። ፈንዎ ለጰራቅሊጦስ መንፈሰ ጽድቅ ወካዕበ ናስተበቍዕ ዘኵሎ ትእኅዝ እግዚአብሔር አብ ለእግዚእ ወመድኃኒነ ኢየሱስ ክርስቶስ። እገኒ ለከ እግዚኦ አምላክየ አኃዜ ኵሉ ዓለም ዘትነብር ዲበ ሰረገላ ኪሩቤል ወሱራፌል ወተዐርፍ በልዑላን ትሑተ ተአምር እስመ ዘውስተ ብርሃን ሀሎከ ዘተዐረፎ ለዓለም። ምስጢረ ኅቡአ ዘእመስቀልከ አንተ አርአይከ ለነ። ወመኑ አምላክ መሐሪ ወቅዱስ ዘከማከ። እንቲአከ ሥልጣነ ኢታርሕቅ እምኔነ በከመ ሥልጣን ዘወሀብኮሙ ለሐዋርያቲከ እለ ይትቀነዩ ለከ በየውሃተ ልብ ወእለ ያቄርቡ ለከ መዓዛ ሠናይ ዘበእንተ እግዚእነ ወአምላክነ ኢየሱስ ክርስቶስ ዘኵሎ ይእኅዝ እግዚአብሔር አምላክነ። እግዚአብሔር አምላክነ ዘኵሎ ትእኅዝ ንስእለከ ወናስተበቍዐከ እንቲአከ ሥልጣነ ኢታርሕቅ እምኔነ በከመ ሥልጣን ዘወሀብኮሙ ለሐዋርያቲከ እለ ይትቀነዩ ለከ በየውሃተ ልብ ወእለ ያቄርቡ ለከ መዓዛ ሠናይ። ሠናይ ዘበእንተ እግዚእነ ወአምላክነ ወመድኃኒነ ኢየሱስ ክርስቶስ ይእዜኒ ወዘልፈኒ ወለዓለመ ዓለም። ሠራዊተ መላእክቲሁ ለመድኃኔ ዓለም ይቀውሙ ቅድሜሁ ለመድኃኔ ዓለም ወይኬልልዎ ለመድኃኔ ዓለም ሥጋሁ ወደሞ ለመድኃኔ ዓለም ወንንጻሕ ቅድመ ገጹ ለመድኃኔ ዓለም በአሚነ ዚአሁ ለክርስቶስ ንገኒ። እግዚአብሔር አምላክነ ዘትነብር ዲበ ኪሩቤል ወሱራፌል ወትኔጽር ዲበ ሕዝብከ ወርስትከ ባርክ አግብርቲከ ወአእማቲከ ወደቂቆሙ ወክፍሎ ለዘይነሥእ እምክብርት ማእድከ በንጹሕ ሕሊና ለኅድገተ ኃጢአት ዘእመንፈስ ቅዱስ ትድምርት ለመድኃኒተ ነፍስ ወሥጋ ዘበሰማያት መንግሥት ወርስት ሞገስ ወበፈቃድ በአሐዱ ወልድከ። ዐዳፌ ነፍስ ለጻድቃን መርህ ወለቅዱሳን ምክሕ ሀበነ እግዚኦ አዕይንተ አእምሮ ወትረ ኪያከ ይርአያ ወአእዛንነሂ ቃለ ዘባቲትከ ይስምዓ። እምከመ ጸግበት ነፍስነ እምጸጋከ ልበ ንጹሐ ፍጥር ለነ እግዚኦ። ከመ ዘልፈ ዕበየከ ንለቡ ለኄር ወለመፍቀሬ ሰብእ። አምላክነ ሥመራ ለነፍሰ ዚአነ ወሕሊና ንጹሐ ዘኢይጸንን ጸግወነ ዘተመጥዎነ ዚአከ ሥጋ እንቲአከ ደመ ንሕነ አግብርቲከ ትሑታን። እስመ መንግሥተ ዚአከ እግዚኦ ቡሩክ ወስቡሕ አብ ወወልድ ወመንፈስ ቅዱስ ይእዜኒ።